ମାତା ସହିବ କହ। ଆରେ ଭାଇ ମାରା ନାଇଁ, ଆରେ ଭଉଣୀର ପୁଅ। ଆରେ ଭାଇ ମାରେ ନାଇଁ ଭଉଣୀର ପୁଅ। ଆରେ କେଉଁ ମାତା, ଆରେ କେଉଁ ମାତା ସହିବ କହ। ବାବୁରେ, ଏନ୍ତା କେନ୍ ମା ଅଛେ ଯେ ନିଜର ଭାଇ ନିଜର ପୁଅକେ ମାରବା? ନାଇଁ ହେଇପାରେ। ହେଇଛେ କେଁ? ନାଇଁ ହେଇପାରେ। ବାବୁରେ, ହଁ। ଆରେ କେଉଁ ମାତା, କେଉଁ ମାତା ସହିବ କହ। ଆରେ ଭାଇ ମାରା ନାଇଁ ଭଉଣୀର ପୁଅ। ଆଚ୍ଛା। ଆରେ ଭାଇ ମାରା ନାଇଁ ଭଉଣୀର ପୁଅ। କେଉଁ ମାତା, କେଉଁ ମାତା ସହିବ କହ। ହୋଇଲେ ଜନମ ଅବଶ୍ୟ ମରଣ, ଅବଶ୍ୟ ମରଣ। ହୋଇଲେ ଜନମ ଅବଶ୍ୟ ମରଣ, ଅବଶ୍ୟ ମରଣ। ଆରେ କଚାଡ଼ି ମାରେ ସେ କଂସ ନିର୍ଦ୍ଦୟ। ଆରେ କଚାଡ଼ି ମାରେ ସେ କଂସ ନିର୍ଦ୍ଦୟ। କେଉଁ ମାତା, କେଉଁ ମାତା, କେଉଁ ମାତାରେ ସହିବ କହ। ରେ, ଯେ 56 କୋଟି ଜୀବଜନ୍ତୁ ଜନ୍ମ ହେଇଛନ୍ତି। ଆଚ୍ଛା, ଆଚ୍ଛା। ହେଲେ ଜନ୍ମ ହେଲେ ସିଓର ଜଣଙ୍କର ମରଣ ଅଛି। ବାଧ୍ୟ ଅଛି। ହେଲେ ଅପମରଣେ ଯଦି ଜଣେ ମରଲା ବେଲେ କେନ୍ତା କଥାଟେ? କେନ୍ତା କଥାଟେ? ବାବୁରେ, ହଁ, ହଁ। ଆରେ ଏକ ନୁହେଁ ହୋ ନୁହଗି ଦୁଇ, ତିନି ନୁହେଁ ନୁହଗି ଚାରି, କା ତିନି ନୁହେଁ ନୁହଗି ଚାରି। ଏକ ନୁହେଁ ହୋ ନୁହଗି ଦୁଇ, ତିନି ନୁହେଁ ନୁହଗି ଚାରି, କା ତିନି ନୁହେଁ ନୁହଗି ଚାରି। ଆଚ୍ଛା। ନୁହଇ ଯେ ପାଞ୍ଚ ହେ ସାଧୁ ସନ୍ଥ, ନୁହଇ ଯେ ପାଞ୍ଚ ହେ ସାଧୁ ସନ୍ଥ। ଆର୍ ଗୋଟି ଗୋଟି କରି ରେ ମାରିଲା ଛଅ। ଆର୍ ଗୋଟି ଗୋଟି କରି ରେ ମାରିଲା ଛଅ। କେଉଁ ମାତା, କେଉଁ ମାତା, କେଉଁ ମାତା ସହିବ କହ। ବାବୁରେ, ଏକ, ଦୁଇ, ତିନି, ଚାରି, ପାଞ୍ଚ ବି ନୁହେଁ, ଛଅ ବି ନୁହେଁ। ହଁ। ତ ସଖା, ହଁ। ଛଅ ବି ନୁହେଁ ସେ କଥା। ଆଚ୍ଛା। ହେଲେ ଛଅ ଛଅଟା ପୁତ୍ରକୁ ମାରିଛେ କିଏ? କିଏ? ସେ କଂସ। ବାଃ, କୋ। ଆରେ ଗୁଟେ ମା, ଆଜି ବାବୁ, ହଁ। ଆମର ଏଇ, ନାଇଁ, ନାଇଁ। ହଁ। ଆମର ଏଇ ସମ୍ବଲପୁରୀ ମାଟି, କୋଶଲ ମାଟିର ଗୁଟେ ବଡ଼େ ପର୍ବ, ବଡ଼ ପର୍ବ, ହଁ, ହଁ। ସେଟା ହଉଛେ ପୁଅ ଜୁଇଁତିଆ। ପୁଅ ଜୁଇଁତିଆ। ହଁ, ହଁ। ତ ସଖା, ଇ ପୁଅ ଜୁଇଁତିଆ କାର୍ ଲାଗି କରୁଛନ୍ ମା ମାନେ? ପୁଅ ମାନଙ୍କର ଲାଗି। ପୁଅ ମାନଙ୍କର ଲାଗି। ହଁ, ହଁ। 10 ମାସ 10 ଦିନ ଗର୍ଭେ ଧରିକି ଜନ୍ମ କରିଥିବେ, ଆଚ୍ଛା, ଆଚ୍ଛା। ତାର ଲାଗି ପୁଅ ଜୁଇଁତିଆ କରବେ। ବେଶ। ସେ ପୁଅ ଯଦି ସେଇ ମା ମାନେ ହରେଇ ଦେବେ ବୋଇଲେ, ମାର ଜୀବନ, ତାର ଭାଇ ଯଦି ସେ ପୁଅକେ ମାରୁଛେ ବୋଇଲେ ମାର ଜୀବନ କେନ୍ତା ଲାଗବା? ପୁରା ବିଷ ଖାଇଲା ଡର ଲାଗବା। କେବେ ମା ହେଇଥିଲେ ଭାଇ? ମା ନାଇଁ ଯେ, ଲୁକେ ଯାହା କହେସନ୍ ହେନ୍ତା ଲାଗବା। ବାବୁରେ, ହଁ, ହଁ। ସତ୍ କଥା, 10 ମାସ 10 ଦିନ ଗର୍ଭେ ଧରିକିରି ମା ଗୋଟେ ଜନ୍ମ କରିଛେ। ବେଶ, ବେଶ। ସେଇ ମା ଜନ୍ମ କରୁନ୍ ସାର୍ ଗୋଟେ ଶିଶୁ ପୁତ୍ର ଯଦି ଖରାପ ହେଇଗଲା, ହଁ, ହଁ। ମାର ଜୀବନ କେନ୍ତା ଲାଗବା? ବିଷ ଖାଇଲା ଡର ଲାଗବା। ଭଗବାନ, ହେ ପ୍ରଭୁ ଭଗବାନ, ହଁ, ହଁ। ମୁଇଁ ବାସରେ ମରି ଯାଇଥିତି, ଆମର ପୁଅ ବଞ୍ଚିଥିତା ବଲବା। ହେଲେ ମୋର ମା ଦେବକୀ ଛଅ ଛଅଟା ପୁଅକେ ହରେଇ କରି ମଧ୍ୟ ଧୈର୍ଯ୍ୟ ଧରିକିରି ଥିଲା। ଆଚ୍ଛା, ଆଚ୍ଛା। ଆରେ ମାତା ଦେଖିରେ ପୁତ୍ର ମରଣ ହୋ, ଡାକନ୍ତି ପ୍ରଭୁ ନାରାୟଣ କା, ଡାକନ୍ତି ପ୍ରଭୁ ନାରାୟଣ। ମାତା ଦେଖି ହୋ ପୁତ୍ର ମରଣ, ଡାକନ୍ତି ପ୍ରଭୁ ନାରାୟଣ, ଡାକନ୍ତି ପ୍ରଭୁ ନାରାୟଣ। ହୋଇ ଆବିର୍ଭାବ ପ୍ରଭୁ ପଦ୍ମନାଭ। ଆଚ୍ଛା। ହୋଇ ଆବିର୍ଭାବ ପ୍ରଭୁ ପଦ୍ମନାଭ, ପ୍ରଭୁ ପଦ୍ମନାଭ। ଆର୍ ତୋର ଗର୍ଭେ ଜନନୀ ଥାବ ଗୋ ଦିଉ। ଆର୍ ତୋର ଗର୍ଭେ ଜନନୀ ଥାବ ଗୋ ଦିଉ। କେଉଁ ମାତା, କେଉଁ ମାତା ସହିବ କହ? ବାବୁରେ, ତ ସଖା, ଆଚ୍ଛା। ଯେତେବେଳେ ମାତାଙ୍କର ମରଣ, ସେ ମା ନିଜର ପୁତ୍ର ମରଣ ଦେଖିକରି, ବେଶ। ହେ ପ୍ରଭୁ ନାରାୟଣ, ଯେତେବେଳେ ବୋଲିକରି ତୁସ୍ତି କରିଛେ। ଆଚ୍ଛା, ଆଚ୍ଛା। ବାବୁରେ, ହଁ, ହଁ। ଆଗ ବିଶ୍ୱରୂପ ମମ କଳା ଦର୍ଶନ, ଦେବକୀ ଗର୍ଭେ ଦେଲେ ସ୍ଥାନ, ଦେବକୀ ଗର୍ଭେ ଦେଲେ ସ୍ଥାନ। ଏ ବିଶ୍ୱରୂପ ମମ କରି ଦର୍ଶନ, ଦେବକୀ ଗର୍ଭେ ଦେଲେ ସ୍ଥାନ, ଦେବକୀ ଗର୍ଭେ ଦେଲେ ସ୍ଥାନ। ହୋଇ ଆବିର୍ଭାବ ପ୍ରଭୁ ପଦ୍ମନାଭ। ତମେ ଆଇଛ ବୋଲ। ହୋଇ ଆବିର୍ଭାବ ପ୍ରଭୁ ପଦ୍ମନାଭ, ପ୍ରଭୁ ପଦ୍ମନାଭ। ଆର୍ ଉଗ୍ରେ ବଲେନ ସହେ ଦ୍ରୁମିଳାର ପୁଅ। ଆର୍ ଉଗ୍ରେ ବଲେନ ସହେ ଦ୍ରୁମିଳାର ପୁଅ। କେଉଁ ମାତା, କେଉଁ ମାତା, କେଉଁ ମାତାରେ ସହିବ କହ? ବାବୁରେ, ଚୈତନ୍ୟ ମହାପ୍ରଭୁ ଏକ ପଦ ଲେଖିଛନ୍। କାଁ ବୋଲଛନ୍? ଏ ମନ ଭାବୁଥାଏ ଯାହା, କାଳେ ପ୍ରାପତ ହୁଏ ତାହା। ତାହା ବାଲା। ଇ ମନରେ ଯେନ୍ଟା ଭାବୁଛୁ ପିଲା, ବାସ୍, ବାସ୍। ତୋର ସିଓର କାଳେ ହେଲେ ତ ପ୍ରାପତ ହେବା। ପ୍ରାପତ ହେବା। ବାବୁରେ, ତ ସଖା, ତେଣୁକରି କବି ପଦେ ଏକ ପଦ ଲେଖିଛନ୍। କାଁ ବୋଲଛନ୍? ମର୍ତ୍ତ୍ୟମଣ୍ଡଳେ ଜନ୍ମ ହୋଇ ଦେବତା ହେଲେ ବି ମରେଇ ବୋଲା। ଇଟା ହେଲା ମର୍ତ୍ତ୍ୟମଣ୍ଡଳ। ହଁ, ହଁ। ଇନେ ଦେବତା ଜନ୍ମ ହେଲେ ମରବା। କେନ୍ତା କରି? ବାବୁରେ, ହଁ, ହଁ। 56 କୋଟି ଜୀବଜନ୍ତୁ ଜାତ ହେଇଛନ୍ତି। ଆଚ୍ଛା। କେ ନି ମରେ ବୋଲି ମାନେ ନୁହେସେ। ବାଧ୍ୟ ମରବା। ତେଣୁକରି କବି ପଦେ ଲେଖିଛନ୍। କାଁ ବୋଲଛନ୍? କାଁ ବୋଲି ଲେଖିଛନ୍? ବାବୁରେ, ଏ ମନ ଜାନିଥା ରେ ଇଟା ଆର୍ ମିଛ ମାୟାର ସଂସାର। ଆରେ ମନ ଜାନିଥା ରେ ଇଟା ଦୁଇ ଦିନିଆ ଖେଲ ଘର। ମୁଇଁ ମୁଇଁ ବୋଲି ଯେନ୍ ଦେଖେଇ ହେଉଛୁ, ଆର୍ ଭାଉକା ମାରୁଛୁ ରେ, ଫୁଟାନି ମାରୁଛୁ। ବାବୁରେ, ଇ ମଣିଷ ଜୀବନ ମାତ୍ର 2 ଦିନ। ମୁଇଁ ବୋଲି ଭାଉ ନି ମାରବୁ। 2 ଦିନ ବୋଲେ ନାଇଁ ହେଇପାରେ। 2 ଦିନ ବୋଲେ? ଆଜି ଦିନଟେ ଏନକେ ନାଚି ଆଇଛୁ, କାଲକେ ଦିନଟେ ନାଚମା। ବୋଲେ ମରିଯିମା। ତାପରେ ଯେ ତୁଇ ମରିଯିବୁ। ହେ ଦେ, ହେ। ତୋତେ ଲାଶ ନେଇକରି ଘରକେ ଯିମୁ। ଏ ଦେଖ ତ, ହେ ଆଜ୍ଞା ଯାହା କହୁଛନ୍ କି ନି, ହେନ୍ତା କହେମା। ବାବୁରେ, ମଣିଷ ଜୀବନ 2 ଦିନ ବୋଲେ ହେନ୍ତା ନୁହେଁ ସେ। ହଁ। ଆରେ ମଣିଷ ଜୀବନ ସତେ 2 ଦିନିଆ ରେ, ସତେ 2 ଦିନିଆ। ବୋଲେ କେନ୍ତା? ତୋର ତ ଭାଙ୍ଗି ଯିବା ଲାଡ ଗେଲ ଗା, ଗେଲ ଗା, ଗେଲ। ଏ ମନ ଜାନିଥା ରେ ଇଟା ମିଛ ମାୟାର ସଂସାର। ଏ ମନ ଜାନିଥା ରେ ଇଟା ଦୁଇ ଦିନିଆ ଖେଲ ଘର। ସବୁ ତ ହେଲା ପାଖେ, ବାକି ହେଦିନ ଏନ୍ତା କାହ୍ନା ନି ହେବାର ଯେ ହେଟା ହେଲା ପାଖେ। ହଁ, କାହ୍ନା। ବାବୁରେ, କାହ୍ନା। ସଖା, ଆରେ ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ଆରେ ମାଟି ପିଣ୍ଡ ଦିନେ ମାଟି ମିଶି ଯିବାରେ, ଆରେ ହେବୁ ଦୁଇ ଦିନର କୁନୁଆ। ନାଇଁ ବୁଝି ପାରଲି ଯେ। ଇ ମଣିଷ ଜୀବନ 2 ଦିନ ବୋଲେ କେନ୍ଟା ଜାନଛ? କେନ୍ଟା? ଆରେ ଏତେ ଦିନ ଜନ୍ମ ହେଇଛୁ, ମୁଇଁ 80 ବରଷ, 100 ବରଷ ଜିଇନି, ହେଟା ମାଇନ ନୁହେଁସି। ହଁ। ଦିନେ ଜନ୍ମ ହେଇଛୁ, ହେଟାକେ ଲକ୍ଷ୍ୟ ରଖ, ଆର୍ ଦିନେ ମରମା ଯେ ହେଟାକେ ଲକ୍ଷ୍ୟ ରଖ। 2 ଦିନ। 2 ଦିନ ନ। ଦିନେ ଜନମ ହେମା ଆର୍ ଦିନେ ମରମା। ଜନମ ହେଲା କେ କାଣା ସୋର ପାଇଥିଲ କେ? ନାଇଁ ଜାନି। ମଲା ବେଲକେ କାଣା ସୋର ପାଇବ କେ? ନାଇଁ ଜାନୁ। ବାବୁରେ, ହଁ, ହଁ। ତେଣୁକରି ଶାସ୍ତ୍ର ମତରେ ମନୁଷ୍ୟ ଜନମଟା ମାତ୍ର 2 ଦିନ। ବେଶ, ବେଶ। ହେଲେ ବାବୁରେ, ଇ ମନୁଷ୍ୟ ଜନମ ମାଟିର ପିତୁଲା ସାଙ୍ଗେ ସମାନ। ବେଶ, ବେଶ। ଇ ଆମେ ଯେକୌଣସି କେତେବେଲେ କିଏ ଯିମା ଯେ ସୁର ବି ନି ମିଲେ। ଇଥର ତ ପହେଲା ଗଣେଶ ମହାପ୍ରଭୁଙ୍କର ପୂଜା ହେଲା। ହଁ, ହଁ। ହଁ। ହେ ଭଗବାନକୁ ନେଇକରି ବିସର୍ଜନ କରି ମାଟିରେ, ସେଟା ମାଟିର ପିତୁଲା, ହଁ। ନେଇକରି ପାନିରେ ଉହ୍ଲେଇ ଦେଲା। କେନ୍ ବନ୍ଧେ କି, କେନ୍ ନାଲେ କି, କେନ୍ ଜୁରେ କି, କେନ୍ ନଦୀରେ। କେନ୍ତା ହେଇଥିବେ ଭଗବାନ? ଖର୍ଚା ବୁତରି ଥିବା। ମନୁଜ୍ ଜାତ ବି ହେନ୍ତା। ହଁ। ନି ମାନୁଛେ ତ ମୋର୍ ପୁଅ, ର ପିଲାକେ ଦେଖବୁ ବୋଲବା, ଦେବା ବିହା କରି। ତୁଇ କାମ କବାର୍ ଯା ନି କରି ଯାଉ, ନି ଯାଉଥିଲୁ, ହଁ। ଦେବା ଭିନେ କରି। ଆରେ।